ଆଲୋ ଇସାଙ୍ଗ ଆଲୋ ଯେ ମା କିଛି ପୁରା ସଗରା ସାରିଛି ହଁ ଆଉ ସମ୍ମୁଖରେ ଦେବୀ ମାଙ୍କ ମନ୍ଦିର ମଧ୍ୟ ଦେଖାଯାଉଛି ଆଉ ବିଳମ୍ବ କରିବାନି ଚାଲ ଆମେ ସମସ୍ତେ ଯାଇ ମାକୁ ମନେ ମନେ ସବାରି ଆଖି ବନ୍ଦ କରି ନିଜ ନିଜ ମନ କଥା ଜଣାଇବା ଠିକ ଅଛି ଲୋ କାଲି ଯିବା ଆଲୋ ତାହେଲେ एका एका कई जीवा राजकुमारी सामुक अरे आस सांग है के बा मंगला को दर्शन करी सेरा मत दिखुछ से तय पड़ी एठी बड़ एठा को आसीबा मना माने अरे तुमरो जेमिति माइंक पाखरे मानसिक अछि मोर भी ठीक माइंक पाखरे मानसिक अछि सेडु आस सांग है के माइंको खाली दर्शन करिबा हेले मु जा जानि तमे तमे ओने खचे पई সেই কার্যটা সারিকে এঠাকু আসিছি আসো ना ना मु तम सहित मां को दर्शन कर पारिबिनी कोन ना ना मु मो संग मान सहित दर्शन करबा चाहे कोन ना ना अरे झियो झियो जदि मंगला मां को दर्शन कले मंगला मां आशीर्वाद करिबे नै आ ताले कोन कर राग हेई जाइत्री त्रिशूल धरि चेंची आ गोटे पुओ पिला और झियो पिला मिसिकरी जदि मां को पूजा कले मां सीधा आशीर्वाद करिबे तुमरो दाम्पत्य जीवन सुखमय हेउ बोली ताले मते कोन करबे को तेणु करी तुमे आउ सेनापति बाबू जाइकरी मंगला मां को दर्शन करिवो तुमे धूप दीप जळाइबो आउ सेनापति बाबू तो खाली नोरिया आउ तुमे दी जन दर्शन करि साइला परे मो भी टिके सहचरी मान को सहित कथा कथा करबी ए सबका अरे भय करूछ ना कोन आसो सांगो हेई की बाग को दर्शन करिबा देखो आबे कोनोसी खराब उद्देश्य नै की आसी केवल आसीछो तुम सहित सांग हेई मान को टिके खाली दर्शन ठिया ठिया दर्शन आसो सबका अरे आस दिखुछ से ए सब करे होची तोरा आभा बाबा जमार ठीक चल पड़बी अरे प्रकृति की उद्देश्य तू एतन करछु मोर हाव भावटा किछि बुझि पार ना मो की उद्देश्य नै कि तुम पाखु को आसी अरे की उद्देश्य कहिबी नले कहिबी आ नले कहिबी अरे कोन कहबा चाहछु ये सबका अरे मो तुमको भला पाए कोन हैला नहीं नहीं कोन हैला भला पाए एते चित्कार करी की माने एते चित्कार करी की किए भला पाइला एते चित्कार करी की किए भला पाइला तुमे जिमिति चित्कार करी की भला पाउछो से पटे झाड़ा बसी थिबा लोक दौड़ी करी पळे भला पाइबे केते बे तुमे काकू जोर जबरदस्त करूछो ना ठेंगा दे पीटी दउछो ना धमकाउछो काकू अरे बाबू हमको पचारिबो आमे सबु सारी की सारो झियो पिला को किमिति भल पाइबा को होए अरे केमिति भला पाइबा को होए केमिति भल पाइबे मु बुझाई देबी सारे टिके नोट देले जेमिति कहबे गोटे प्यार से गोटे फीलिंग्स रे कहबे जेमिति कहबे मु तुमको भल पा देखो चित्ते गोटे भाव रहिला आ जो ना जला तो पटो दई तो बाहर को बाहरी बने ये सबका अरे मो तुमको भला पाए मु तो रेडी मु तो निजे सामुका आस हे मोर प्राण धन तुमको देखिला बेले उछन हेउची मोर मन तुमे छुआ जन्म कर कि मु छुआ जन्म करे समान अरे सामु सेपट अछि सेपट कहबो ना आकेला कना ये सामुका मु भला पाए चलो घर को जीवा अभ्यास करूथिली अभ्यास करछ ना घोड़ा डिंबोटा करू सामुका सेपटरे अछि सेपटरे देखि कहबो जेबे तोडे कहबो गोटे प्यार से गोटे फीलिंग से कहबो जेबे तोडे कहबो मु तुमको भला पाए जति झिया पिला जो दौड़ी आसी के जापुटी के न धरिबो मो नारे दी चारटा खंडे माइक कुत्ती पोसी पचारिबी आ पचारिबी ए सबका अरे कोनिला हेलो मौनवती तू हे बो मोर साथी आ काई ठे हिच चल घर को जीवा सला मोर साथी के नाही बोली एठारे धरांडी हेउची कहिला कोन ना तो मोर हेबुस लाज लागुनी सब आगा भाषा खराब हे गेला बाबू जान हेलो मौनवती तू हेबु मोर साथी कोन होची मु किछ सब कोन होची मो विद्या मु किछ अबे तेडु कथारे अछि बेलज्जा हला जेउ जन पैसा देले अबे ताकू डरती भगवान
ଲାଜ ସରବ ବୋଲି କିଛି ନାହିଁ। ଆଜ୍ଞା ସେ ମୋ ପଛ ପଟରେ ଆସିକି ଝାମ୍ପିକି ଧରିଦେଲା ଆଜ୍ଞା। ଆଲୋ ମୌନବତୀ ତୁ ହେବୁ ମୋର ସାଥୀ ଆଉ ଲାଜ କରନା ହେ ନବୀନା ସୁକେଶୀ ଚାରୁ ହାସି ଲାଜ ବର ଯାବାରି ଯାକି ସୁକେଶୀ ଲାଜ ବର ଯାବାରି ଯାକି ସାମୁକା एसबू का अरे तू हेले कन्या मोर मोहे भी बरा दुनिया देखिबो आम जोड़ी सुंदर कौन हला के मो गीत सुनी करी सेंस आउटिकल खत्म हो गला कि जहा सला गोटे गोल कौन हला हे प्रभु हे हरिनाम कृष्ण जगन्नाथ प्रेमानंद ये क्या हुआ सेनापति को झाड़ा हो गया आगति से अवस्था तो वो कौन करी तुम्हें झिया पिला को पटेबा पाई तो नहीं आंठीबा पाई सोला बारंबार कहला कर परे भी काई मझिरे संढ पुरो कोन जो रेट रे बुझो छंती मोर कंट्रोल बाहर अबे कंट्रोल करबा पाई चेष्टा कर केते करबे आज्ञा कंट्रोल करी गोटाई गोड़ चली गलानी आ कंट्रोल हो ठीक अछि तो व्यवस्था है आज सब बुझा दो ऐसा मुके अरे तू हेले कन्या मोरा मोहे भी बरा दुनिया देखिबो हम तोड़ सुंदर तू हेले कन्या मोरा मोहे भी बरा दुनिया देखिबो हम तोड़ सुंदर सगो प्रेम सिरा होके कर खेला सगो प्रेम सिरा होके कर खेला आला चक्कर से नबीना सुके दारू हसी लाजबर जाबारी जाकी सुके लाजबर जाबारी जाकी ए जटो चल चल पळेइबा घर को जी अरे जेमा देटा को एते बुझैला पर भी जम्मा बुझुनी त माने तुमे अनसक्सेस आ केमिते कले हेबो सक्सेस तुमे त छबिला पटेबार धुरन कर अरे बुझौछि रे एते बुझैला पर भी जम्मा बुझुनी आज्ञा मु टिके चेष्टा कर देखिबी ठीक अछि अपेक्षा करी हां अपेक्षा करो गछ रुपी भी मु फल खाइबे आपण जान तू ब्रश मारी के रेडी थबे ए सत जगह ले कड़े ले बुढ़ा ये आम सेनापति बाबू और राजा जमा किमिति देखा जानता बोले देखा जानती ए दी जन को जदी बाघर हेले किमिति हबो बोले बा अनिलो ए दी जन को जदी बाघर हे जबो तुमको तुमर लिस्टिक खर्चा इमा मते मोर पान खर्चा मिलिबो सते मिलिबो ना ओ विद्या रानी हेले मु जहा कोई भी तुम्हें जाई करी सिया कहबा को हबो ठीक अछि आलबो करबी हां अरे तुमर चेहरा झुली गला नो हुई मां सतरी
चेहरा झुली गला सतरी ये धन लगी छके मोहनी अरे बुहेन की सते गो ने पारो जानी अरे कथा पते गो जानो माने अरे बुहेन की सते गो ने पारो जानी अरे कथा पते गो जानो माने বয়স বড়িতে থিতি পড়ু আছে বয়স বড়িতে থিতি পড়ু আছে বয়স বড়িতে থিতি পড়ু আছে তাকে দিকে আসলনি কোন যে ए बुढ़ा मु कड़ करबी जे मो कड़टा खसी गला খসি গেল আজকে দৌড়ি বার্থডে হচ্ছে করে ঠেসি গেল ए बुढ़ा আরে বুহেন কি সাথে কোন পারো জানি কথা পদে গো জানো মানে আরে বুহেন কি সাথে কোন পারো জানি কথা পদে গো জানো মানি কথাটা বুঝি পারছ তো হ্যাঁ। আরে তুমর যে মার লাগি আমার সেনাপতি कौन हेला मामा আরে রাতি সারা হেলে মুতি যদি গুরস খাইছো সামনে পড়ে না মো তো ভাষা খারাপ কথাবার্তা করদেলি হে ধন্য সেমিতি না ভুলবালি সেমিতি না ভুলবালি तापरे তারপরে আরে তু মজে মা লাগি আমার সেনাপতি এই গলে না পাগল এই গলে নরে হে পাগল এই গলে নরে পাগল এলে তাঙ্কর তুমি হে ববর ছেলে তাঙ্কর তুমি হে ববর সুপা সঙ্গে নেমিদিনে আরে রেড बताओ গো সুন্দরী সজনী আঠনি একটি আরি চেরনি রেড बताओ গো সুন্দরী সজনী আরে আঠনি একটি আরি চেরনি সেনাপতি বাবু আসো ভয় করে আসো আসো ভয় রাস্তারে মু পরিষ্কার করে দেইছি କଣ କରିଛୁ রাস্তারে পরিষ্কার করে দেইছি রাস্তাକୁ ମୁଁ ପରିଷ୍କାର করে দেইছি রাজা তাଙ୍କୁ বুঝাই দিছি তুম কথারে সে রেডি ପଚାରିବି ପଚାରୁନ ଏ ସାବୁକା ସାବୁକା ଆରେ କଣ ହେଲା ଆରେ ଜଟ ଯାହା କହୁଛି ସେଇଟା କଣ ସତ ମାନେ
ଚଟା ମୁଁ ଯାହା ସବୁ କହିଲେ ହଁ। ମତେ ମୁଁ ନା ତାଙ୍କ କଥାରେ ରାଜି। ଏ ଛୋଟ ମୁଁ ବିଶ୍ୱାସ କରିପାରୁନି ଶଳା ମୁଁ ଏତେ ବୁଝେଇଲା ପରେ ବି ଜମା ଦେଇଟା ବୁଝିଲାନି ଶଳା କି ମନ୍ତ୍ର ଜାଣିଛୁ ରେ ଏକାଥରେ ହଁ ଝିଅ ପିଲା ପଟେଇବାର ଟର୍ଣ୍ଣିଂ ପଏଣ୍ଟ ଏମିତି ବୁଝେଇ ଦେଇଛି ଆପଣ ଛାଏ ଆରେ କୁହନ୍ତୁ ସାମୁକା ଆରେ ଥରୁଟିଏ ମନ ଖୋଲିକି କହିଦିଅ ମୁଁ ତୁମକୁ ଭଲ ପାଏ ବୋଲି ତୁମେ ଗୋଟେ ବେକାରିଆ ଲୋକ ତୁମେ ଗୋଟେ ବେକାରିଆ ଲୋକ କୋଉ ଝିଅ ପିଲା ଦେଖିଥିଲେ କହିଦେବ ମୁଁ ଭଲ ପାଇବି କହିଦେବ ଏଇ ଏ ଭଗବାନ ପାଟି ଦେଇଛନ୍ତି କଣ ଗେଫା ମାରିବା ପାଇଁ ଆରେ ଅପକାଣ୍ଡ କାଳିଦାସ ଖାଲି ତୁମେ ତାଙ୍କର ଆଖି ଠାରରୁ ବୁଝି ପାରିବ କେମିତି ଠେରିବେ ଏମିତି ଠାରି ଦେଲେ ବୁଝି ପାରିବ ଖାଲି ତୁମେ ଯାଇକିରି ହଗ କରିଦିଅ ଏଇ ଏ ହଗ ମାନେ କଣ ତୁମେ ଜୀବନରେ କେବେ ହଗ ଏ ଶୁଣ ଭାଇ ଗୁରୁ ଭାଇ ସେଟା କଣ କହନ୍ତି ସେଇଟା କଣ କହନ୍ତି ସେଇଟା କେତେ ହଗିଛ ତୁମେ ଯାଇକିରି ଚାପୁ ଟିକେ ଧରିଦିଅ ଧରିବି ବାସ୍ ଆଁ? ଯୋଉ ହୋଗା ଏ ଦେଖା ସାମୁକା ଆରେ କୁହ ନା ଥରୁଟିଏ ମନ ଖୋଲିକି କହିଦିଅ ମୁଁ ତୁମକୁ ଭଲ ପାଏ ବୋଲି ସାଥେ ଦେଖ ବିଜୟ କୁହ ନା। ତମେ ଏତେ ଭଲ ବୋଲି ମୁଁ ଜମା ଜାଣି ଏ ସାମୁକା ଆରେ ଜମାରୁ ମୁଁ ଖରାପ ନୁହେଁ ଆରେ ମୁଁ ବି ଗୋଟାଏ ମଣିଷ ମଣିଷ। ମୋର ବି ମନ ଅଛି ମୋର ବି ହୃଦୟ ଅଛି ବିରାଟ ବଡ ହୁଗ। ହଁ ମତେ ଯେ ସମୟଠୁ ଚଟା ମଶା ବୁଝେଇଛନ୍ତି ହଁ। ସେ ସମୟଠୁ ମୁଁ ମଧ୍ୟ ତମକୁ ଭଲ ପାଏ ପାଏ ଦିଟା ଅକ୍ଷର ସାମନେ ଆରେ ଭଲ ତ କହିଲ ପାଏଟା ଛାଡ଼ିଦେଲା ପାଏ ପାଏ ମାନେ ଭଲ କୁହ ନା। ଭଲ ପାଏ ଏ ଚଟ ଛଡ଼ା କି ଭାଗ୍ୟ ମୋର ରେ ସିଏ ତ ଭଲ ପାଏ ବୋଲି କହିଲା ତୁମେ କାହିଁକି କାନି ଘୋଡ଼ାଇକି ଛାତି ରଚନି କେମିତି ଛାଟି ରହିବି ଆରେ ଯେଉଁ ଦିନ ଠାରୁ ଜେମାଦେଇକୁ ଦେଖିଲି ସେଇ ଦିନ ଠାରୁ ମୁଁ ଶଳା ଏକ ତରଫା ଭଲ ପାଇ ବସିଲି ମାନେ ୱାନ୍ ସାଇଡ୍ ଲଭ୍ ଆଜି ସେ ଭଲ ପାଉଛନ୍ତି ମୁଁ ଭଲ ପାଉଛି ଦି ଜଣକୁ ଭଲ ପାଉଛି ଭଲ ପାଉ ଚଳ କେମିତି ଛାଟି ନ ହେବି ରେ ମନେ ମନେ ଗୁଡ଼ ଖାନା ଥନ ଆରେ ତୁମେ ଭଲ ପାଉଛ ମୁଁ ଭଲ ପାଉଛି ଭଲ ପାଇବାରେ ଲାଜ କରିବାରେ କ'ଣ ଅଛି ପାଖକୁ ଆସୁନା ଯେ ସେଟା ତ ମୁଁ ହଁ। ସାଥିରେ ହଁ। ମୁଁ ମଧ୍ୟ ତମକୁ ଆଲିଙ୍ଗନ କରିବା ପାଇଁ ଅନେକ ସମୟ ହେଲା ଅପେକ୍ଷା ଆରେ କରିଛି। ଡେରି କାହିଁକି ଆସୁନା ଏ ସବୁ ଆରେ ଆସନା ହଁ ଯିବି। ଆରେ ମୋର ଏ ବିଶାଳ ବନ୍ଧନରେ ତୁମକୁ ଛନ୍ଦି ଦେବା ପାଇଁ ଚାହୁଁଛି ମୋ ସତେ ଆସୁନା ଆଚ୍ଛା ଆରେ ଲାଜ କାହିଁ କରୁଛ ବା ଆରେ ଭଲ ପାଇବା ଲୋକ କ'ଣ ଲାଜ କରନ୍ତି ନା ତୁମେ ଭଲ ପାଉଛ ମୁଁ ଭଲ ପାଉଛି ଭଲ ପାଇବାର ଲାଜ କରିବାର କ'ଣ ଅଛି ନାଇଁ ଆସୁନା ତାହେଲେ ମୁଁ ଯିବି ଏ ସତେ ଯିବି ଆସୁନା ଠିକ ଅଛି ପାଖକୁ ଆସୁନା ଏ ସବୁ ଆରେ କ'ଣ ହେଲା ମାନେ ମୁଁ ସେଇଠି ନା ମତେ ଭାରି ଲାଜ ମାଡ଼ିବ ଏ ଛୋଟ ଚାଲ ଚାଲ ଆଜ୍ଞା ଏବେ ଚାଲ ଆଜ୍ଞା ମୁଁ ଟିକେ ଦେଖନ୍ତି ଏବେ ଚାଲ କେତେ ପରିଶ୍ରମ କଲି ଆଜ୍ଞା ନିରୋଳ ଆକାଶ এই নিরোଳ ଆକାଶର ନୀଳ ଛାଇ ତଳେ କେବଳ ତୁମେ ଆଉ ମୁଁ এই ମୋର ବିଶାଳ ବାହୁ ବନ୍ଧନରେ ତୁମକୁ ଛନ୍ଦି ଦେବା ପାଇଁ ଏଇଠିକି ବିଜୟ ସିଂ ଆସ ସବୁ ମୁଁ ମଧ୍ୟ ତମ ବାହୁବନ୍ଧନରେ ବାନ୍ଧି ହେବା ପାଇଁ ଅନେକ ସମୟ ହେଲା ଅପେକ୍ଷା ଆସ କରିଛି ସବୁ ଆରେ ଆସ ମୁଁ ଯିବି ଆରେ ଆସ ସାଥେ। ସାମୁକା ଆରେ ଲାଜ କରୁଛ ନା କ'ଣ ବା ସାମୁକା ଆରେ ଆସ କାହିଁ ଏମିତି ଛଇ କାଢୁଛ ଏ ଭଲ ପାଉଛ ଯେତେବେଳେ ଭଲ ପାଇ କ'ଣ ଲାଜ କରନ୍ତି ଏ ଆସୁନା ଏ ସାମୁକା ଏଇଠିକି ବିଜୟ ସିଂ ଆରେ କ'ଣ ଏମିତି କରୁଛୁ ମୁଁ ତ କଥା ରାଜି ହେଇଥିଲି ଆରେ ନା ଆରେ ପ୍ରକୃତ ହେଉଛୁ ଆମର ଯେ ଗୋଟେ ସାମାନ୍ୟ ସେନାପତି ଆଉ ଏମିତି ଦେଖିବା ପରେ ତୁ ହେଉଛୁ ଆମ ରାଜ୍ୟର ଗୋଟେ ସାମାନ୍ୟ ସେନାପତି ଆଉ ମୁଁ ଯେ କହିବି ଏମିତି କହିବି ଚାକର ଆଉ ମୁଁ କହିବି ତତେ ତୁ ହେଉଛୁ ଗୋଟାଏ କୁକୁର ସାମୁକା ମନେ ରଖ ଆବେ ତୁ ଯଦି ମୋର ନ ହେବୁ କେବେ କାହାରି ହେବା ପାଇଁ ଦେବି ଜମାରୁ ନୁହଁ ତୁ କେବଳ ମୋର କ'ଣ କହିଲ ମୋ ତୋ ଘର ଅଇଁଠା ଖିଆ କୁକୁର ଆରେ ହଁ ନାଇବେ
ମୁଁ ତୋ ଘର ଅଇଁଠା ଖିଆ କୁକୁର ଏ ଜଟ ଅଇଁଠା ଖାଇଛୁ ନା ଖାଇଛୁ ବେ ବିଜ୍ଞାନ ଖାଇ ଏବେ ପଚାର କାକୁ ଏଠାରେ ଯେତେ ଜନ ଅଛନ୍ତି ସମସ୍ତଙ୍କୁ ପଚାର ସମସ୍ତେ ଗୋଟାଏ ଗୋଟାଏ ଅଇଁଠା ଖିଆ ଏମିତି ପିଟା ପିଟିବେ ପିଟିରୁ ଛାଲ ବାହାର କରିଦେବେ କାହାକୁ ଆପଣଙ୍କୁ କଣ ପାଇଁ ମତେ ଅଇଠା ଖିଆ କହିଲେ ଲୋକଙ୍କୁ କହିବେ ନାହିଁ ଆବେ କ୍ଷୀର ଅଇଁଠା ନିର ଅଇଁଠା ଜଗନ୍ନାଥଙ୍କ ମହାପ୍ରସାଦ ବି ଅଇଁଠା କେମିତି କ୍ଷୀର ଅଇଠା ହବ ସେଇଟା ତ ଗାଈ ପେଟରୁ ବାହାର ଓ ଗାଈଟା ଠିଆ ହେଇଗଲେ ତ କ୍ଷୀରଟା ଆପେ ଆପେ ବାହାରୁଛି ମୁଁ ନିଜେ ଦେଖିଛି ବା ବାଛୁରୀଟା ଅଇଁଠା କଲା ପରେ କ୍ଷୀରଟା ବାହାରି ଥାଏ କ୍ଷୀର କଣ ଅଇଁଠା ନୁହେଁ ନା ମିଠା ନୁହେଁ ନା କେହି ପିଇନାହାନ୍ତି ସମସ୍ତେ ପିଛନ୍ତି ନିର ନିର ମାନେ ପାଣି ସେଇଟା ତ ନଲକୂପ ଭିତରୁ ବାହାରିଲା ଏଇ ନଈ ନାଳ ଝରଣା ପୋଖରୀ ସମସ୍ତେ ଗୋଟିଏ ତୁଠରେ ମୁଖ ହଁ ପକାନ୍ତି ମୋ ଧୁଆ ଦିଅନ୍ତୁ ପାଣି କଣ ଅଇଁଠା ହେଉନି ଅଇଁଠା। ନା ମିଠା ଅଛି ନା ଅଛି, ଅଛି, ଅଛି। ଆଉ ସେଇ ଜଗତର ନାଥ ଜଗନ୍ନାଥ ସେଇ ଜଗନ୍ନାଥଙ୍କ ମହାପ୍ରସାଦଟା ଅଇଁଠା ହେଲା ପରେ ତିଆରି ହୁଏ ନିର୍ମାଲ୍ୟ ଆଉ ନା ସେଇଟା କଣ ମିଠା ନୁହେଁ ପ୍ରବଳ କ୍ଷୀର ଅଇଁଠା ନିର ଅଇଁଠା ଜଗନ୍ନାଥଙ୍କ ମହାପ୍ରସାଦ ଅଇଁଠା ଏଇନେ ମୁଁ ସଲାଟା ଖାଇବି କୁକୁର ଆପଣ କୁକୁର ଇଏ କହୁଛି ନାଇଁ ନାଇଁ ମୁଁ ସଲାଟା ଗୋଟେ କୁକୁର ହଁ? এই কুকুরটা পাগল হয়ে যাইছে পাগল ଆଉ କୁକୁରଟା ପାଗଳ ହେଲା ପରେ କଣ করে ଜାଣିଛୁ ତୋ ପରି ଏମିତି ସୁନ୍ଦରୀ ଝିଅ ମାନଙ୍କର କଞ୍ଚା ମାଉସ ଝୁଣି ଝୁଣି ଖାଇଯାଏ ହ୍ୟାଲୋ ହୁଳା ହୁଳି ପକାଇବା
अरे रे मूर्ख माने नारी मान प्रति ये कि तुम्हारा विचार है भल बोलिंग करुछुबे सला गोटिया बॉल रे स्टंप टा उड़ई देल बाहर कोठो सिखियो ए बोलिंग तबे तो कोच टाको मानी पाकू पड़ी अरे मूर्ख माने हे ए नारी मान प्रति ये कि तुम विचार ये कि तुम अरे मो गोटाए कंचा मांस खिया बाघ ए बाघटा जेते बेले हरिण पछरे धाइछि माने ए हरिणटाको शिकार न कला जाए केबे भी शांति रे रहिबनी मरिबो मारी देबे कौन है मार मारी देबी अरे तू पुणे मते मारिबो ए मरिबो बे अरे आउ जन से मूर्ख गला कुआडे आले सागा हेलो आज आम बहुत बड़ असुविधा पड़ जाए कौन किलो तेरे सागा आज असुविधा कहाँ पर हिचिलो अरे जेमा सही पड़मा पुड़ा पाइलो माने सही जड़भद्र पाई मां से छोटा बूढ़ा पैदा हेलो आले सागा से गला कुआडे ताकू जो से आज पानी न देछि ताल मत छेड़बो ए सामुका केमिति के बोली अरे जेमा सागा सेठी देख पारु जा देखो ना से छोटा बुढ़ाटा ना गजब रे केमिति छड़ ऊपर को जाउची उठिलो सही किलो मां छोटा बुढ़ाटा काहे केते बड़ गछ पर चढ़ी जाय छे हेलो आले सागा गोटे काम करबा जाओ ताकू बुझेई सुझेई तलखु ने केस आ तापरे समस्त मिसी एमिति गुटे पाने दियो जेमिति ता जीवन सारा जम्बार भूली परिबनी ठीक अछि लो अले सामने आम मान को ना अधसे जॉब पड़िबो नले से पुड़ा मपुड़ा ना और गछपुर को चली जीबो हेलो चलो चलो अधसे जीवालो हेलो चलो चलो आ चलो एते भल झिया पिला माने माननेबाकू पड़िबो झिया पिला माने एते भल हां हां केमिति लागो भल झिया पिला माने बहुत भल सतरे बहुत भल आउरी पाखु आसिले भल लागिबो ना भल आ सुनो ना ना एति भल सतरे झिया पिला माने केते भल झिया पिला माने समस्त भल झिया पिला आज जानिलो बुढ़ा माननेबाकू पड़िबो अरे पुणे बाबा लाज दिगला लानी ए बुढ़ा बसरे भी हम मन को हेते हैरान करूछु जी कहला मु तुमको हरियाणा कली अरे मु थेली बोली तुमरो इज्जतटा बंची गला कौन हैला सेही सोला सेनापति को एका बेले देई देली ता पळेबा को बाट पाई न थबो सते कोची ना बड़ा मो विद्यालय मो पछारी की देखिबी पचार ना अरे जेमा ठीक सुनिलो निस्तिलो ए जरे बाते कोन कोची सत कथा किलो सत एकदम सत कथा कहउछती सत किलो तमे गोटे कथा भाबिला आज से जट मोसा हम साथी रे नथांते ताला जे हम कनितंत बुझि परछ केते अरे परिश्रम जेमा आले पोलो सेते पाई परा मने मने गोटे निष्पत्ति नि सारछि कोन आत्महत्या करिबा पई ना जे मते साहाय्य करछि ता गोटे भलो पुरस्कार देबा पई चाहूछि ता माने पैसा देबे हां काम न करूनो पैसा रेडी
ମୁଁ ରେଡି ତମେ ପ୍ରସ୍ତୁତ ମୋ ବିଦ୍ୟାରେ ମୁଁ ରେଡି ঠিক আছে অপেক্ষা কর তাহলে আলো এই সাঙ্গ হ্যালো ମୁଁ ଯୋଉ ପୁରସ୍କାର କଥା କହିଥିଲି ଯାଅ ଏ ଛୋଟା ବୁଢ଼ାଟାକୁ ଭଲସେ ପାଣି ଦେଇଦିଅ ঠিক আছে জেমা ମୁଁ ତମମାନଙ୍କୁ ଅପେକ୍ଷା ରହିଛି ସେଠି ହେଲା হ্যাঁ ঠিক আছে। ହେଲେ କୁଆଡ଼େ ଯିବ লিল ଜମାରୁ। ସେଇଟା ରହିଥିବା ଝିଅ ପିଲାମାନେ ଏତେ ଭଲ ବୁଝିପାରୁଛନ୍ତି କେତେ ସୁନ୍ଦର ଝିଅ ପିଲାମାନେ ଭଲ ଭଲ এটা কোন ঝোলি বড় পুরস্কার ହେଇଥିବ এতে বড় পুরস্কার পাইগলি সম্পত্তি আউ এই বুড়া এই পুরস্কার নেবা পূର୍ବରୁ না আকিটাକୁ বন্ধ କରିବାକୁ ପଡ଼ିବ পয়সা পাই আকি কোন নাক কান সব বন্ধ করে দেবি অতি স্থির করুন 1 2 3 4 জিপ গাড়ি মেটাডোর ইয়ারো বোপারা না কুকুড়া চো আরে এই বুড়ি মানে মোর পেশ ফোন দেউ চলো বেশ চাল চাল সেই পুরস্কারটা দেই দেবা ঠিক আছে লো শীঘ্র মোর বহুত কাম হচ্ছে বেশি প্রবল মাত্রারে अबे अबे मूर्ख আপে अरे हाँ কথা নাই বার্তা নাই চিনা নাই জনা নাই দেখুন আনতে কিমিতিয়া দাদরিয়া ভাষা আবে ভাষা খারাপ কথাবার্তা ଆଉ ତତେ ପୁଣି ମୁଁ କଣ କହିବି ବେ ଆଜ୍ଞା ଆପଣ କହି ଜାଣିବେ ଆରେ ତତେ ପୁଣି ମୁଁ ଆଜ୍ଞା ଆପଣ କହିବି ଆଉ? ଆରେ ତୁ ବୃଦ୍ଧ ଲୋକ ହେଇ ମଧ୍ୟ ଏ ନାନୀ ମାନଙ୍କ ପ୍ରତି ଏମିତି ଅତ୍ୟାଚାର କରୁଅଛୁ ତତେ କଣ ଲଜ୍ଜା ଲାଗୁନି ବେ কে কইলা আরে মু থলি বলি শেষরে তু আসি গেছে পোড়া মুহা বাদ ভাষা କଣ କହି ଯାଉଛୁ বে ଆଉ ମୁଁ ଥେଲି ବୋଲି ତାଙ୍କର ଇଜ୍ଜତ ବଞ୍ଚିଗଲା ଶେଷରେ କହିକି ଆସିଲା କଣ ନା ଆବେ ଆବେ ଆସିଛି ବେ ଭାଷା ଖରାପ କଥା କର୍ତ୍ତା କରୁଛି ଇଏ। ଆଚ୍ଛା ତାହେଲେ ତୁ ଏମାନଙ୍କୁ ରକ୍ଷା ମୋ କରିଛୁ ବିଦ୍ୟାରେ ମୁଁ ରକ୍ଷା କରୁଛି ପଚାର ଶୁଣା କଣ କହିଲୁ ଆଉ ଆରେ ଭଉଣୀ ମାନେ হ্যাঁ বীর ଯାହା କହୁଛି ଏହା କଣ ସତ୍ୟ না না ନା এই বুড়া বুড়া মিଛ କଥା କହୁଛି ଆବେ ଶୁଣି ପାରୁଛୁ ନା ନାଇଁ କଣ ଆରେ ତୁ ପରା ମିଥ୍ୟା କହୁଅଛ ନା ଇଏ ମାନେ ମିଛ କହୁଛନ୍ତି ମୁଁ ସତ କହୁଛି ବେ এই বুড়া বুড়া মিছ କଥା କହୁନୁ ଚୁପେ বুড়া মো বুড়া ଶଳା ମୁଁ ସତ କଥା କହିଲା ବେଳକୁ ଏମାନେ ମିଛ କଥା କହୁଛନ୍ତି ଆଉ ଭାଷା ଖରାପ କଥାବାର୍ତ୍ତା ଆଚ୍ଛା କରୁଛନ୍ତି। କହିଲେ ଭଉଣୀ ମାନେ হ্যাঁ বীর ଆଚ୍ଛା ଇଏ ଯେମିତିକା ଭୁଲ କରିଛି ଏହାକୁ ଏମିତି ଜଣେ ଶାସ୍ତି ଦେବା ଯାହାକି କେବେ ମଧ୍ୟ ନାରୀମାନଙ୍କ ପ୍ରତି ଇଏ କେବେ ମଧ୍ୟ ଅସମ୍ମାନ କରିବନି ତୁମେ ହେଇ କୁହ ଏହାକୁ କି ଶାସ୍ତି ଦେଲେ ଠିକ ହବ এই বীর হ্যাঁ? ଶାସ୍ତି ଅଛି এই ବୁଢା ମୋ ବୁଢାକୁ ନା ତା ଅବସ୍ଥା ଉଲ୍ଲଂଘନ କରିକି ତା ଘରକୁ ପଠେଇ ଦେବା ଆରେ ହଁ ତୁମେ ଠିକ କହିଛ ଏହାକୁ ସେଇ ଦଣ୍ଡ ଦେଲେ ହିଁ ଠିକ ହବ ତାହେଲେ ଜାଣିପାରିବ ଏ ନାରୀମାନଙ୍କୁ କେମିତି ସମ୍ମାନ ଦିଆଯାଏ ଏ ହଁ ଆରେ ଆରେ ଶୁଣି ପାରୁଛୁ ନା ନାଇଁ ଏମାନଙ୍କ କଥା ହଁ ଶୁଣିଲି ତ ସେମାନେ କହିଲେ ବିଚରା ବୁଢା ଲୋକ ଆଚ୍ଛା ୟାକୁ ମଦ ମାଂସ ଦେଇକିରି ଆରାମରେ ଘରକୁ ପଠେଇ ଦିଅ ଆଚ୍ଛା ସେମାନେ ସେଠି କହିଲେ ତୋତେ ତାହେଲେ ଏମିତି ଶୁଭାଗଲା ଆରେ ସେମାନେ ଏମିତି କହୁନାହାନ୍ତି ଏମାନେ କହୁଛନ୍ତି ତୋ ଦେହରେ ଯେତେ ବସ୍ତ୍ର ଅଛି ବାହାର କରି ଏଠାରୁ ଚାଲିଯିବା ପାଇଁ ତାମାନେ ଏମାନେ କହିଲେ ମତେ ନଙ୍ଗଳ ହେବା ପାଇଁ ଏ ହଁ ନାଇଁ ନାଇଁ ହେ ମା ଭଉଣୀ ପାଖରେ ନଙ୍ଗଳା ହେଇ ହେବନି କାହିଁକି ହବନି ଛୋଟ ବେଳରେ ହଉଥିଲି କେଲାନ ହୁଡା ବନ୍ଦ ହୁଡାରେ ତତେ ତ ଦରକାର ଯେ ଚାଲ ବାହାରେ ଖୋଲିଦେବି ଆରେ ଏଇଠି ଖୋଲ ମରିଯିବି ସିନା ମୁଁ ଖୋଲିବି ନାହିଁ କାହିଁକି ଖୋଲିବୁନି ନା ନିଶ୍ଚୟ ଖୋଲିବୁ ଅସମ୍ଭବ ହେ ଖୋଲି ପାରିବିନି ଆରେ ଖୋଲ ନା ଖୋଲିବୁନି ମୋ ବିଜ୍ଞାନ ମୁଁ ଖୋଲି ପାରିବିନି ଆରେ ତୁ ଖୋଲିଲେ ହିଁ ଜାଣିପାରିବ ଏ ନାରୀମାନଙ୍କୁ କେମିତି ସମ୍ମାନ ଦିଆଯିବ ଏ ଖୋଲ ମୋ ବିଦ୍ୟାର ଖୋଲି ପାରିବି ଖୋଲିବୁ ନା ନାଇଁ? ନା ଖୋଲିବୁନି ନା। ଖୋଲିବୁନି ଖୋଲି ହେବା ଏଇଟା ଗୋଟେ ତ ଆରାମରେ ଖୋଲିଯିବ କିଛି ଟେନସନ ନେବାର ନାହିଁ ଖତମ ପୁରା ଖୋଲିଦେଲି ସର୍ବନଙ୍ଗଳା ଦେହରେ ସୂତା ଖଣ୍ଡେ ନେଇ ଦେଖୁନା ଝାଳ ନାଳ ଖାଳ ଇତ୍ୟାଦି ଇତ୍ୟାଦି ମୁଣ୍ଡ ପିଟି ଦେବି କୋଉ ଜାଗାରେ କି ଆରେ ତୋ ଧୋତିଟା କିଏ ଖୋଲିବ କଣ ଆରେ ତୋ ଧୋତିଟା আরে তো ধরতিটা এটা হ্যাঁ মা এটা খোলি হব না কাহিঁকি হবনি এইটা শূন্য শূন্য মহাশূন্য এ ভিতরে কিছু নাহি আরে কোন কই যাচ্ছু বে এটাকে করোনা পাই শটডাউন মারি করে বিকে পান্ডিয়ান
ତାଲା ଦେଇକିରି ଚାବିକି ଧରିଛୁ। ଆଚ୍ଛା ହେ କ'ଣ ଏମିତି ଭଣ୍ଡେଇ ଯାଉଛୁ? ମୋ ବିଦ୍ୟାଳୟ କିଛି ନାହିଁ ଆରେ ଖୋଲ ନା ବିଦ୍ୟାଳୟ ଖୋଲି ହେବ ଖୋଲିବ ନା ନାଇଁ? ନା ଖୋଲିବନି? ନା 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 ଆରେ କହିଲି ପରା। ଏ ବାପା ଏ ନାଇଁ ନାଇଁ ବାପା ଖୋଲି ହେବ ନାହିଁ ଖୋଲି ଆରେ ନିଶ୍ଚୟ ଖୋଲି ନାଇଁ ଖୋଲି ହେବ ନାହିଁ ବାପା ଏ ଭିତରେ